ଘୁସିଆର ଧର୍ମେ, ଦୁଇଟା ଟ୍ରାକ୍ଟର। ଆରୁ ତିନଟା ମାର୍ଶଲ ଆରୁ ଚାରଟା ବୁଆରସଲ। ଏ ଦେ ତାର ବୁଆକେ ପଚର। ତିନଟା ମାର୍ଶଲ। ଆରୁ ଚାରଟା ବୁଆରସଲ। ଏବେ ନୂଆ ଗାଡ଼ି ଆନିଛୁ, ବୁଆରସଲ ଲାଲଟା ଯେ କେବଲ ଦୁଇ ଲୋକକେ ଧରସି, ନା ଧର ସକଲେ। ଗଲେ କେଁ ସବୁ? ଏ ମା, ସବକେ ଖେଦି ଦେମି ମୁଇଁ। ବନା କଲେ। ହେଲା ବେଲୁନ ଦେଖନ ନାଟକେ ଭ୍ରଷ୍ଟ କରିଦେଲେ। କାଏନ୍ କି ମୋର୍ କୁଲା ଏଡ଼େ ଛାତିଆ ବୋଲି କରି ରେ। ସେ ଗୋ ମା, 5 ମାନ୍ ଧାନ ଧରବା। ହଏ। ନେ ନେ। ଇ ମକର। ଆରେ ଭାବଥିଲେ ନା ଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ଇ ବଡ଼ା ଦିନୁ ତମର ଦେଖା ହେଲ। ସଜନୀ ହୋ, ହୋ, ସଜନୀ ହୋ। ଡାଲି ଦେଲ ବୁଆ। ଇ ମକର ବନେ ହେଲା ଏଲ। ଆରେ ଭାବଥିଲେ ଲଭେ ସାଙ୍ଗ ମୋର୍ କୁରେ ଫୁଲ। ଭାବଥିଲେ ଲଭେ ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା। ଏ ମକର ସଜନୀ ହୋ, ସଜନୀ ହୋ। ସାଙ୍ଗ ବନେ ହେଲା ମକର ହୋ, ସଜନୀ ହୋ, ଏ ସାଙ୍ଗ ମକର ବନେ ହେଲା। ଇ ଛୁଆ ଦିନର୍ ଗୁଡ଼ି କାଚି ଖେଲର୍ କଥା ମନୁ କେଁ ଗଲ ଭୁଲି, ମକର ଆହା ମୋ ସାଙ୍ଗ ତୁହି। ଛୁଆ ବେଲେ ତୁମେ କନିଆ ହାରି ହେବ ଆର୍ ମୁଇଁ ବର ପିଲା ହେମି ଯେ। ଆରେ ମୁଇଁ ତମକେ ବିହା ହେଇକରି ଘରକେ ନେମି ଆଦୁ। ଛାଡ଼ ଗୋ, ଯେ ଛୁଆ ବେଲର କଥା, ମୁଇଁ ତ କେତେ ମୁଇଁ ହେନ୍ତି କନିଆରୀ ବର ପିଲା। ଆମେ ଦୁହେଁ ନ, ନାଇଁ ରେ ମକର। ମକର ଆଗନୁ ବି ମତେ ଡରେଇ ଦଉଥିଲେ ନ। ଏ ଛୁଆ ଦିନର୍ କୁଡ଼ି କାଚି ଖେଲର୍ କଥା ମନୁ କେଁ ଗଲ ଭୁଲି, ମକର ଆହା ମୋ ସାଙ୍ଗ ଜୁଲି। ମୁଡ଼େ ବୁହି ପଖା ନେଇ ଦେଉଥିଲ ଗଲେ ମୁଇଁ ହଲ୍ ଧରି, ମକର ଦୁଇକେ ରାନ୍ଧି କରି। ଥିଲା ବୋଲି ଥିଲା ବୋଲି ପଡୁଛେ ମନେ, ଥିଲା ବୋଲି ଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ଏ ମକର, ଏ ମା ଖାଇଲ ନ? ଏ ମା ନାଇଁ ଖାଇବାର୍। ଏ ମା ଗାଧଲ ନ? ନାଇଁ ଗାଧବାର୍। ଏ ମା ଶୁଇଲ ନ? ନାଇଁ ଶୁଇବାର୍। ଏ ଗଧା ବୁଡ଼ା କଲେ ସିନା ଦେହକେ ଲାଗ୍ବା ପର୍ଛା। ଛୁଚାତି କାଏଁ କରୁଛ ପଇସା ପତର ଖର୍ଚ୍ଚା? ଗଧା ବୁଡ଼ା କଲେ ସିନା ଦେହକେ ଲାଗ୍ବା ପର୍ଛା। ଛୁଚାତି କାଏଁ କରୁଛ ପଇସା ପତର? ମୋର୍ କଥାକେ ଧର ଗୋ ଧର, କଥାକେ ଧର। ନାଇଁ ରେ, ମୁଇଁ ନାଇଁ ବଚେନ। ଡାକ୍ତର ଡାକ ଗୋ, ପଇସା ପତର ଯୋଗାଡ଼ କର। ଗୁଣିଆକେ ଡାକ ଗୋ, ଭୁକା ଜରା ଜଲଦି କର। ମକର ହୋ, ସଜନୀ ହୋ, ଏ ମକର ବନେ ହେଲା, ମକର ବନେ ହେଲା। ଖାଲି ଶୀତ ନା ରେ ମକର। ଇ ମା। ଆ ସଜନୀ ସଜ, କିଏ ଡାକ ଦେଲା ହୋ, ହଏ ହୋ ରାତିର ବେଲା, ମୋର ମକର, ହଏ ହୋ ରାତିର ବେଲା। ସଜନୀ ସଜନୀ ବୋଲି କିଏ ଡାକ ଦେଲା ହୋ, ହଏ ହୋ ରାତିର ବେଲା। ଆମର ତୁର୍କେଲରୁ ଆସିଛନ୍ ବବଲୁ ଆଜ୍ଞା। ସମ୍ମାନ ରକ୍ଷା। ଡବଲୁ? ବବଲୁ, ବବଲୁ। ବବଲୁ ନେତା ମିଲନ ଦୁହେଁ ମିଶି 100 ଟଙ୍କା ଅର୍ପଣ କରିଛନ୍ତି। ବୋଲ ଆନନ୍ଦ ଏକବାର। ହରି ବୋଲ। ଏ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, କିଏ ରେ ତୁଇ, ନେହେଲେ ଘରକେ ପଲା। ଏ ନନ୍ଦ ପିଲା ଶ୍ରୀମତୀ, ପଠେଇଛନ୍ ଏତ୍କି ରାତି, ଶ୍ରୀମତୀ, ପଠେଇଛନ୍ ଏତ୍କି ରାତି। ଆଗୋ ମୋର୍ ଆସ୍ଲା ବେଲେ ତୁମେ ପକେଇଦେଲ ତାଲା। ହଏ। ଆର୍ ମୋର୍ ଆସ୍ଲା ବେଲେ ତୁମେ ପକେଇଦେଲ ତାଲା ରେ। ଆହା। ଆହା ମୋର୍ କସିଓ ହେଲା, ମୋର୍ ସଜନୀ, ଆହା ମୋର୍ କସିଓ ହେଲା। ସତେ? ମକର। ଓ। କୁହ। ଏତେ ରାତି ତୁମେ ଆସିଛ, ଏତେ ଥଣ୍ଡା ମାସେ ଆମର ଗାଁ ତି ବରଫ ତୁପିଛୁ ତଲେ। ତୁମେ କାଁ କରି ଆସିଲ କୁହ? ମୁଇଁ ବରଫ ଦେଖବା ଲାଗି ଆଇଛେଁ ରେ ମକର। ଆଇସ୍କ୍ରିମ ଆମେ ନେମୁ ବୋଲେ। ଏଇଟା ତୁଇ ଧରି ଯା। ତମେ ଯଦି କିଛି କଥା ନାଇଁ କହେବ, ଗୋପ ଭାବ ଦେ ମୁଇଁ କଥାଟେ କହେମି। ତମର ହେନ୍ତି ଖରାପ କଥା ମୁଇଁ ନାଇଁ କହେ ରେ ମକର, ଯେନ୍ଟା ସଂସାରେ ଚଲୁଛେ। ମକର ଭଲ ଖବର ଆନିଛନ୍, ଚା ଟିକେ ଦିଅ ତ ଗୋ। ମକର କେ ଦେଶୀ ଚା ଟିକେ ଦିଅ ତ। ଚା ପାନି ଟିକେ ପିଇ କରି। ଧର। ନାଇଁ, ମକର, ମୁଇଁ ଚା ଚୁଇ ନା, ମକର ଗୁଣ ଚଳନ ମତେ ୱାଇନ ନାଇଁ ଲାଗେ। ତାଙ୍କ ଘର ଦିନ ଯାଇଥିଲି। ପିଇ ଦିଅ ନା ମକର, ଆମେ ଯେ ମତେ ମାଇ ଗୁପତର କଥା କହୁଛି ମୁହିଁ। ମା କଲେ କଲେ କହ ମୋର୍ କାନ୍ତରେ। ଆଗୋ ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ତୁମକୁ? ଆର୍ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ ସଜନୀ ରେ ସଜନୀ। ଦେଖ ତ ପୁଅ ଭାଗ୍ୟ ଥିଲା ତୋର ରେ ସଜନୀ। କାଁ ବଏଲ, କାଁ ବଏଲ, ଆର୍ ପାରେ କହ ତ, କାଁ ବଏଲ ଯେ? ଦୂତିକା ବୋଇଲେ ଶୁଣଲୋ ସହି, ଗୁପତର କଥା ଏ କହୁଛି ମୁଇଁ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷ। ଏ! ଅଲାଜୁକ ଯେ। ବେଶର୍ମି ମାଇଜି। ହଁ। ନାଇଁ, ନାଇଁ, ଇ କଥା କହବା ଲାଗି ମୋର୍ ଘରକେ ଆସିଛ? ଇ କଥା। ଏଡ଼େ ରୁବାବ ତୁମର? ହଁ। ଛି, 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 ଛି। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ବୁଆ ଗୋ। ଭଲ୍ କଥା କହବା ବଏଲି, ମୁଇଁ ଘରକେ ପସେଇ ଦେଇଛୁ ତୁମେ। ମା, ଇଟା ମୁଇଁ ଖରାପ କଥା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ନିଜର ଭଣଜା। ଅଲାଜୁକ, ବେଶର୍ମି ଅରତ। ହଏ ଗୋ, ମକର ସାଙ୍ଗ ଆସବେ ଯେ ଭଲ୍ କଥା ପଦେ ହେବେ ରେ ବୋଲିଛେ। ହେ, ମା ଭଉଣୀ ସମସ୍ତେ ଡାକିଛନ୍ ଭାଇ ଜିତିଆ, ପୁଅ ଜିତିଆ କଲେ ଯେ। ସେ ବାରେ ପଚରାକେ କେନ୍ତା କରି ତୁମେ ଭାଇ ଜିତା, ପୁଅ ଜିତିଆ କଲେ ବୋଲି କରି। ହେ ମାଇଜି ଦେଖ ତ, କେନ୍ତା କରି ମଝା ପେଟେ ମାରି ନେଇ ଦେମି, ହେଁ? ହଏ, ଶୁନବ, ପିଣ୍ଢା ଧରି ଧରି ବୁଲୁ ତ। ପିଣ୍ଢା ଗୁଟେ ବେଟି ଆନିଛେ, ଏଟା ବସି ଶୁନବା ଲାଗି। ଇଟା ପିଣ୍ଢା ପରେ। ଇଟା ନାଇଁ ଶୁନେ ବସି କରି। ଧର୍ମିଆର ଏନ୍ତା କର। ଝାଡ଼ି ଦେବି ତାରା, ଝାଡ଼ି ହି ଦେବି। ମତେ ମାରବା ଲାଗି ତୁମେ ଆଣିଛ? ପୁରା ମାରି ଦେବି, ରାସ୍ତା ମାରି ହେବି। ଦେଖ ଏ ଲିଅର ମା। ହଁ। ଇ ତୋର ମକର କେବଲ ମାରବୁ ଯେ, ତୋର କେ ଜୀବନ କେ ହାରବୁ। ଏକ ଦୁଇ କେ ଦୁଇ ମରି ଯିମୁ, କେସ୍ ପତର ନେଇ ହେନା। ଓଇ, ମତେ ମାରବା ଲାଗି? ହଁ। ପଥର ରଖି କରି କଥାବାର୍ତ୍ତା। ଏକ। ଲୁକାବ। ନି ଖାଇବା। ନାଇଁ, ଗିଲି ଦେମି ଭର୍ତ୍ତି ତାର ଭିତରେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ହେଡ଼େ ବଡ଼ ପଥର କେ ତୁମେ ଲୁକେଇ ଦେଲ? ଲୁକେଇ ଦେଇଛେ କାଁ? କେନ୍? ଏ ମାତା। ବାକସ ଗୁଟେ ରଖିଛି। ବଜାର କେ ଯାସି ଗୋ। ବିନା ପଇସା ନାଇଁ ଯିବା, ପଇସା ପତର ନାଇଁ ଧରେ। କୁବି କେଜି କେତେ ଗୋ? 120। ବେଗନ କେଜି କେତେ ଗୋ? 60, ଦୁଇଟା ଭଲ। ଇ ସାୟା ଭିତରେ ଏନ୍ତା ସିଲାଇଛେ ମୁନା। ଯେନ୍ତା ଆନଲା ଗୋ ମା, ଘରେ ଉଲ୍ଟି ଦେଲା ଯେ 4 କେଜି, 4.5 କେଜି। ମୁଇଁ ବଲି, ବୁଆ, ମୁଇଁ ପଇସା ଧରଲା ଲୋକ ଧରଛ ବଲେ 2 କେଜି ଆନନି, ଆର୍ ସେଇ 4.5 କେଜି। ଲମ୍ପନ କରିବି ତ ମୋର୍ ପୁଅ ଝିକେ ପୋଷୁଛେ। ଏ ମା, ନ ଜାଣି କଣ ହେଇ ଗୋ କହିଥିବେ ପୁଣି। ନାଇଁ ଜାଣି। ହେଡ଼େ ବଡ଼ ଇଟ୍ କେ ଜିରେଇ ଦେଲା ଖାଇ କରି ଯେ ଗଲା ଜୁକେନ୍। ସଜନୀ ହୋ, ତୋର ତ ମନେ ନେ କରବୁ ବିଚାର। ଠୁସା ଠୁସା ହେଇକରି ବାହାରି ଯାଉଛି। ଏଟା ନିଅ। ଏଟା କାଇଁ? ପିଲା ଗୋଟେ ମୁକେ ଯଦି ହେଇଯାତା, ମା ଗୋ, ବଲ୍ ଖେଲଲା ଏନ୍ତି ଖେଲତି। ଦୂତୀ ଜାଣି ଥାରେ ଆର୍ ହେ ପର ପିରତି ବିଷମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ଏ, ଶୁଣୁଥ, ଶୁଣୁଥ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣି ଥାରେ ପର ପିରତି ବିଷମ। ତ୍ରେତୟା ଯୁଗର କଥା। ହନୁମାନଙ୍କର ଜେଜେମା କିଏ ଥିଲେ ଜାଣିଛ? କିଏ? ଅହଲ୍ୟା। ଅହଲ୍ୟା? ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ଓରେ, ତିନି ବ୍ରହ୍ମାଣ୍ଡର ସୁନ୍ଦରୀ। ମୁଇଁ ବି ଗୁଟେ ମୋର୍ ପଞ୍ଚେତି ଗୁଟେ ସୁନ୍ଦରୀ ଥିଲି ବଳକ ଭିତରେ। ଇଚନ୍ ନେ ନା ପିଲା ଛୁଆ ହେଲା। ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନକେ ଦେଖିକରି, ହଁ, ସ୍ୱର୍ଗର ଦେବତା ମାନେ ଥରହର ହେଇଯାଉଥିଲେ। ମୋର୍ ବି ଇ ରୂପ ଯୌବନକେ ଦେଖିକରି ଆଚ୍ଛା ଆଚ୍ଛା ନେତା ମାନେ ଏନ୍ତା ହଲି ଯାଉଥିଲେ। ଦିନେ ସ୍ୱର୍ଗର ରାଜା ଇନ୍ଦ୍ର, ହଁ, ମୋହିତ ହେଇଗଲେ ଅହଲ୍ୟାଙ୍କର ରୂପରେ। ଆଉ ଛଳନା କରି କରି ତାଙ୍କର ସ୍ୱାମୀଙ୍କର ବେଶ ଧାରଣ କରି କରି, ଗୌତମଙ୍କର ବେଶ ଧାରଣ କରି କରି, ଆଚ୍ଛା, ଆଚ୍ଛା, ଅହଲ୍ୟା ସଙ୍ଗେ ପିରତି କରିଥିଲେ। ହଁ। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି, ତାର ସ୍ୱାମୀର ଅଭିଶାପରେ ପଥର ହେଇଯାଇଥିଲା। ହଁ। ବୁଝିପାରୁଛ? ବୁଝୁଛି। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଇ ଜଳନ୍ଧର ଅଟେ ତା ନିଜ ପତିରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥାରେ ପର। ମୋର ପିରତି ବିଷମ। ଚାଟୁଛି, ଚାଟୁଛି। ତୁଳସୀଙ୍କର ସ୍ୱାମୀ ଥିଲା ଜଳନ୍ଧର। ଜଳନ୍ଧର ଦାନବ 33 କୋଟି ଦେବତାକେ ତାର ପାଦ ତଲେ ଖଟଉଥିଲା। ହଁ। ଦିନେ ଦେବଦେବ ମହାଦେବ ସହି ନି ପାଇଲେ ଏ କଥା। ସହି ନି ପାରଲେ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ଦିନେ ମହାଦେବ ଏବଂ ଜଳନ୍ଧର ଦାନବର ଯୁଦ୍ଧ ଚାଲୁଥାଏ। ଆଚ୍ଛା। ମହାଦେବକେ ମାରି ଆସୁଛି ଜଳନ୍ଧର, ଜଳନ୍ଧରକେ ମାରି ଦଉଛନ୍ ମହାଦେବ। ହଁ। ଦେଖ ତ, କାହାର ବି ମୃତ୍ୟୁ ନାଇଁ ହଉଥେ ଯେ। କାହାର ବି ମୃତ୍ୟୁ ନାଇଁ ହଉଥି। ନାଇଁ ହଉଥେ। ମତେ ଯଦି ଆଗରନୁ ଗୁଟେ ଦିନନୁ ଯଦି ଫୋନ ଫାନ ଲଗେଇ ଦେଇଥିତେ, ଦୁଇକେ ଦୁଇ ଜୀବନକେ ପୁରା ଉଡ଼େଇ ଦେଇଥିତି। ତୁମେ ମହାଦେବକେ ତୁମେ ମାରବ? ଜଳନ୍ଧରକେ ତୁମେ ମାରବ? ଦେଖ, ଏ ଜଳନ୍ଧର କମି ଲୋକ ନାଇଁ ଥି। 33 କୋଟି ଦେବତା ତାର ପାଦ ତଲେ ଖଟୁଥିଲେ। ଇନ୍ଦ୍ରକେ ଡରେଇ ଦେଇଥିଲା ଆର୍ ପାରିଜାତ ପୁଷ୍ପ ନେଇ ଯାଇଥିଲା, ଯେତେ ସମ୍ପତ୍ତି ଇନ୍ଦ୍ର। ମା ପାର୍ବତୀକେ ଡରାଲା ସିନା ନା, ହଁ। ମାର ବେଲାର ମାରି ନି। ମା ପାର୍ବତୀକେ ହରଣ କରବା ପାଇଁ ଚାହୁଁଥିଲା ଜଳନ୍ଧର। ହଁ। ତେବେ ଯାଇକରି ମହାଦେବ ସହି ନାଇଁ ପାଇଲେ। ନାରଦ ହଉଛେ ଦେଲା, ସମର ଲଗେ ସବୁ ଅଛେ ପ୍ରଭୁ, ଆରୁ ସୁନ୍ଦରୀ ନାରୀ ନେଇ ପାର୍ବତୀ ଏନ୍ତି ସୁନ୍ଦରୀଟା ନେଇ ନା ବୋଲେ ପାର୍ବତୀ। ପାର୍ବତୀକେ ସ୍ତ୍ରୀ କରବି ବୋଲୁଥିଲା। ତ ମହାଦେବ ଯୁଦ୍ଧ କରିଗଲେ, ଜାଣିଛ? ଆଚ୍ଛା, ଆଚ୍ଛା। କାଏଁ ଯେ ତାର ମୃତ୍ୟୁ ନି ହଉଥି ଜାଣିଛ? କେନ୍ତା? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ହଁ। ସତୀତ୍ୱ ବଳରେ ଦୁହେଁ ବଳିଆର। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ହେ ପର ପିରତି ବିଷମ। ଏ ପିଲା ତ ଛୁଆ ଅଛି। ଏ ମକର। ତ ମା ପାର୍ବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ଜଳନ୍ଧର ଦାନବର ମୃତ୍ୟୁ ନି ହୁଏ। ଆଚ୍ଛା। ମା ପାର୍ବତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନି ହୁଏ। ହଁ। ଆଉ ତୁଳସୀ ସତୀ ଥିଲେ ବୋଲିକରି ଜଳନ୍ଧରର ମୃତ୍ୟୁ ନି ହୁଏ। ଆଚ୍ଛା, ଆଚ୍ଛା। ଆଜିକାଲି କଲି ଯୁଗରେ ଆମର ନାରୀ ସମାଜ, ହଁ, ଆମର ନାରୀ ଲୋକମାନେ କାହିଁକି ଜଲଦି କରି ବିଧବା ହେସନ୍ ଜାଣିଛ? କେନ୍ତା କରି? ନାଇଁ, ନାଇଁ, ଗୁଟେ ସ୍ୱାମୀ ଥାଉ ଥାଉ ଗୁଟେ ସ୍ତ୍ରୀ ଯଦି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ସେନ୍ତା ନାରୀମାନେ ବିଧବା ହେବାର କାରଣ ହେସନ୍। ହଁ। ଗୁଟେ ସ୍ୱାମୀ ଥାଉ ଥାଉ ନିଜର ସ୍ୱାମୀକୁ ଅତିରୁ ଇତି ପର୍ଯ୍ୟନ୍ତ ଯଦି ଗୁଟେ ସ୍ତ୍ରୀ ଲୋକ ହେଇକରି ମିଛ କଥା କହେବା, ସେ ସ୍ତ୍ରୀମାନେ ବିଧବା ହେବାର କାରଣ ହେସନ୍। ହଁ। ତୁମେ ହେ କାହ୍ନୁର କଥା କହୁଛ? ଏ ମା, କାହ୍ନୁର କଥା ନାଇଁ କହରେ ମକର, ଗୋରୁ ସଙ୍ଗେ ସମାନ। ହେ କାହ୍ନୁ କାଣା କଲେ ଜାଣିଛ? ଆଗୋ ଏଣେ କପଟି ଆମର କପଟ କଲେ, ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଏଣେ କପଟି ଆମର କପଟ କଲେ, ଜଳନ୍ଧର ବେଶ ନିଜେ ଧଇଲେ। ଆର୍ ସତୀ। ତ ଜଳନ୍ଧରକେ ମାରି ନାଇଁ ପାରେ ବୋଲିକରି ନାରାୟଣ ବିଷ୍ଣୁ ଦୁଇଟା ଅବତାର ଧାରଣ କଲେ। ଗୁଟେ ଅବତାରେ ଯୁଦ୍ଧ କରୁଥିଲେ ଜଳନ୍ଧର ସାଙ୍ଗେ, ଆଉ ଗୁଟେ ଅବତାର ଜଳନ୍ଧର ବେଶ ଧାରଣ କରି କରି ତୁଳସୀ ସାଙ୍ଗେ ରମଣ କଲେ। ଯେନ୍ ଦିନ ତୁଳସୀ ବିଷ୍ଣୁଙ୍କ ସହିତ ରମଣ କଲା, ତାର ସ୍ୱାମୀର ବିନାଶ ହେଇଗଲା। ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ନଷ୍ଟ ହେଲା, ତାର ପତି ନାଶ ଗଲା। ଇଟା ପର ପର ପିରତିର ଗୁଣ। ଏ ଅଲାଜୁକିଆ, ଶୁଣୁଥ, ଇଟା ପର ପିରତିର ଗୁଣ। ଦୂତୀ ଜାଣିଥା ରେ, ହେ ପର ପିରତି ବିଷମ। ଏ ମକର, ଆଜି ହେତେ ଦିନ ଅପେକ୍ଷା କଲା ପରେ ଆମର ଗାଁ ଲୋକ ତମକୁ ଡାକିଛନ୍ ଯେ ତୁମର ଠାରୁ ଏନ୍ତା ଏନ୍ତା କଥା ମାନେ କହୁଛି ଯେ ତୁମର ଠାରୁ ଆମର ମା, ଭଉଣୀ, ଦାଦା, ଭାଇ କାଏଁ ଶିକ୍ଷା ପାଇବେ ରେ ଅଲାଜୁକିଆନ? ଦେଖିଲୁ ଗୋ। ଆରେ କୁକୁର। ଦେଖିଲ ଗୋ। ଏ! ପୋଖାଇ, ଝି ଖାଇ, ନେହେଲା ନେହେଲା କଥା କହି ଆସି। ମତେ ପୋଖାଇ ଆର୍ ଝି ଖାଇ। ଏ, ତୁଇ ପୋଖାଇ, ତୁଇ ଝି ଖାଇ, ଏ ବେଗନ ଖାଇ, ଏ ଭେଜା ଖାଇ, ଏ ମୂଲା ଖାଇ, ଏ ହାତ ଗୋଡ଼ ଖାଇ, ଏ ନଲୁଆ ଖାଇ, ଏ ସିଙ୍ଗଡ଼ା ଖାଇ, ଏ ବବଲୁ ଖାଇ, ଏ ଦର୍ପଣ ଖାଇ, ଏ ଦର୍ପଣ ଖାଇ। ଗାଡ଼ି ଲାଗଲା ନା ବୋଲୁ ରେ, ଗାଡ଼ି ଲାଗଲା ନା ବୋଲୁ ରେ। ମା, ମୁଇଁ ପଦେ କଥା ନ କହେଲି। ଇ ତ କେତେ କଥା ମତେ କହି ଯାଉଛନ୍, ନାଇଁ? ବେଶର୍ମି। ହଁ, ମତେ ବେଶର୍ମି। ହଏ, ବୁଢ଼ା ବୁଢ଼ୀ ହେଲେ ଲୋକ ଭାଗବତ ଗୀତା ଘରେ ଘରେ ପଢୁଛେ। ଇ ମାଇଝି ବୁଢ଼ୀ ହେଲା କେ ଗାଁ ଗାଁ ବୁଲି ବୁଲି ବୁଲୁଛେ। 30ଟା ଗଜରା ଖୁଚି ହଉଛେ। ତାର ବାଲ କେ ଏଡ଼େ ବଡ଼ ଖୁସା ପାରି ହଉଛେ। ମେଁ ପରା ଟାଙ୍ଗି ମୁଡ଼ି ହେଟା ବାଲ ଲଗେଇଛେ, ଜୁଡ଼େଇଛେ ହେଟା। ଏ, ତୋର ବାରି ଏନ୍ତା ଟଙ୍ଗ ଟଙ୍ଗା ନାଇଁ ସେ। ତାର ଗଛେ ଧର, ତୋର ଗଛେ ନି ଆନତା ବୋଲେ। ଆଗୋ ମା ମାଉସୀ ଗୋ, ମୋର କଥା ଘେନ। ଦୁତିର କଥାରେ ତମେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ଇ ଅଲାଜୁକିଆନର କଥା ଧରମେ ମା ଭଉଣୀ ବୋଇଲେ ସେ ନରକ କୁଣ୍ଡ କେ ଯିବେ। ମୋର କଥା ଯିଏ ଧରବା, ଭାତ ବୋଲି ଗରସେ ଖାଇବା, ନିଦ ବୋଲି କରି ଶୁଇବା। କାଁ ବୋଲଛୁ? ମୁଇଁ ବୋଲେ ଖରାପ। ମା ମାଉସୀକୁ କର ଜୁହାର। ଛନକ ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ପର ପିରତି କରବାରଟା କେବଳ ଛନକର ସୁଖରେ ଅଲାଜୁକିଆନ, ଏ ବେଶର୍ମି। ଅଲାଜୁକିଆନ ନହେଲା ନହେଲା କଥା କହେ। ବେଶର୍ମି କହେଲେ, ମୁଇଁ କହେଲେ। ସରମ ନାଇଁ ଥିଲାଟା। ମତେ ସରମ ନାଇଁ ନା। ଇଟା ଭାବି ଲେଖିଛେ ବିପିନ, ଇଟା ଭାବି ଲେଖିଛେ ବିପିନ, ତୁଇ ଜାଣିଥା ରେ ପର ପିରତି ବିଷମ। ଯଦି ସେ ପିଲା ମତେ ଭଲ ପାଏସନ୍, ଭଲ? ସେ ପିଲାଙ୍କୁ କହେବ, ତୁମର ମାଇ ଘରକେ ପରେ ତୁମେ ନିଜେ ଯିବ। ପିଲାକେ ଡକୁଛେ ବୋଲ। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦିଆଯାଇଥିବା। ଆଚ୍ଛା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହେବେ। ଯଦି ପିଲା ଯଦି ମତେ ଚାହୁଁଛନ୍ ବେଲେ ଗୁଟେ ଚାବି ନ ଖୁଲି କରି ତାଲାକେ ମୋର ଘରକେ ଆସବେ। ହେନ୍ତା ହେ। ଯ। ତୁମେ ନାଇଁ ଯାଅ। ନାଇଁ। ବିଲକୁଲ ନାଇଁ। ବିଲକୁଲ ନାଇଁ। ଆଗୋ ଇ ଦୁତିକା ବୋଇଲେ ଯାଉଛି ମୁହିଁ, ମୋ ବଲା ଶନି ମାନିଲା ନାହିଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ମାଗିଛି ରେ ବୁଢ଼ା ହୁଡ଼ା। ଇତନା ମନ୍ତି ବଡ଼ ରୋଗ ହେବା। ବଡ଼ ରୋଗ କୀଡ଼ା ପୋକ ପଡ଼ବା। अरे, फिर इसका गाना सुनेगा। सुना दे पुता। इष्टा, इष्टो, इष्टा, इष्टो। नून न लगा, मसाला न लगा। ए बेटा, बेटा। नून लिया। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଚର ଯେ। ଦକ୍ଷିଣ ଯଶୋଦା ସୁତ ପଚାରନ୍ତି ସହି କି ବୋଇଲେ ନାହିଁ ସଜନୀ ଗୋ। ଗୋ ସୁନା। ଇଟା ମାଡ଼ ବଲି, ଇ ମାଡ଼ ଖାଏଲି କେଁ ପିଲାରେ। ଏ ବାବୁ ଗୋ, ଇ ମୋର୍ ଜୀବନ ଇ ବାଧି ଯାଉଛେ ପିଲା ହୋ। ଏ ମା ଗୋ। ଏ, ତୋର୍ ମା ନାଇଁ ୟା, ବନ୍ଧ ବାଟ ଗାଧି ଯାଇଛେ। ଏ ବୁଆ, ମକେ ବାସି ବୁସା ସେ କିଏ ଦେବା ରେ? ତୋର୍ ବୁଆକେ ମାଙ୍ଗବୁ। ଏ ଲୋକ ବାକ ହୋ, ଇଟା କଥା ବଲି, ଇ କଥା କଲା କେଁ ପିଲା ହୋ। ଦୂତୀ ଗୋ! ଓ। ଉନ୍ନା ଟିକେ ଟେକି ଦେଖ ଧନ। କାଁ କରୁଥିଲ ଗୋ ଏଇଟା? କାନ୍ଦୁଥିନି। କହ, ମୋର୍ ବାଟ ଦେଖି ଦେଖ। କାନ୍ଦୁଥିଲୁ ବେଲେ ତୋର୍ ଆଁଖିର୍ ପେନ୍ କେଁ ଗଲା? ବେଡ଼ା କାଏ? ମୁଇଁ ବେଡ଼ା। ଦେଶର ବେଡ଼ା ବେଲେ ଇଏ ନା। ହଏ। ଆରେ ଶୀତେ ପେନ୍ ନାଇଁ ବାହାରବା ନା ରେ, ଆଁଖି ପେନ୍ ବାହାରବା ପରେ। ଇ ଶୀତେ କଠଲେଇ ଯାଇଛେ। କଠଲେଇ ଯାଇଛେ। ଏଇ ତୋର୍ ପେଟ୍ ଭିତରେ ବରଫ ହେଇ ଯାଇଛେ। ହଁ। ହେଟା ବରଫ ନି, ହେଟା ପତ୍ରି ବେମାର ବରଫ। ଓଏ। ଯେ ସଜନୀ ଗୋ, ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ତୁମର ମାଇ ଘରକେ ଯାଇଥିନି ଯେ ପିଲା ନିଷ୍ପତ୍ତି ନାଇଁ ବୋଇଲେ। ନିଷ୍ପତ୍ତି ନାଇଁ ବୋଇଲେ? ବୁଝେଇ ସୁଝେଇ, ଜୁହାର ବିହାର, କଥା ବାର୍ତ୍ତା, ଚୁମା ଚଟା ବି କରି ଦେଖନି ରେ ବୁଆ। ସେ ପିଲାକେ କହିଦବ ଯେ ଆମର ଘରକେ ଆସବେ ବୋଇଲେ। ଆର୍ କାଁ ବୋଇଲେ ଜାନସ? ହଁ, ହଁ। ଚାରିଦିଗେ 16ଟା ତାଲା ଦେଇଛନ୍। 16ଟା ତାଲା। ଆଠଟା ଜଗୁଆଲ ଅଛନ୍। ହଁ, ହଁ। 16ଟା ତାଲାକେ ଗୁଟେ ଚାବି ନ ଯଦି ଖୁଲବ ବୋଇଲେ ମଧିର ବକରାତି ରାଧା ଅଛନ୍। ଯେ ମତେ ଯିବା ଲାଗି କହିଲେ। ତମକୁ ଯିବା ଲାଗି କହିଲେ। ଦୂତୀ ମୁଖ ଶୁଣି ପୀତବାସ। ବୋଲନ୍ତିନି ଯେ ଯିବି ରାଧା ପାଶ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ବାବୁ ସଖା, ଆହା ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜାଳାରୁ ତନୁ ଆରତ। ପଲଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ। ରାଧା ଶୟନ ମନ୍ଦିରେ କବାଟରେ କର ମାରି ହୃଷିକେଶ ନାରାୟଣ। ଦ୍ୱାରେ ଡାକୁଛନ୍ତି ଧୀରେ ଧୀରେ। ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଲିଲେ କୁଞ୍ଚି ମାଲା ଘେଣିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ଗୋବିନ୍ଦ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ! ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ! ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତର ବି ଗଲା, ସଖା ମୋର୍ ମାଇ ନିନ। ବୋଇଲେ ଦକ୍ଷିଣ ଦିଗେ ଅଛନ୍ ବାବୁ। ଆହା, ଦକ୍ଷିଣ ଦିଗକୁ ଦେଖନ୍ତି, ଛନ୍ତି ଭୈରବୀ କାଳୀ, ଛନ୍ତି ଭୈରବୀ କାଳୀ। ଭୈରଶାଳା ଚକ୍ର କୁଞ୍ଚିରେ ଫିଟାଇଲେ ମା ଧଇ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଳ, 46 ପଟଳ। ଗୀତେ ଅବଧୂତ ଲେଖିଲେ ଏଥୁ ନାହିଁ ନ ଭୁଲ। ଭାଇ ଗୋ!